ܡܪܝ ܐܒܪܝܣ، ܟܗܢ̈ܐ، ܡܫܡܫܢ̈ܐ، ܐܚܘܢܘ̈ܬܝ ܚܬܘ̈ܬܝ، ܡܢܕܝ ܩܕܡܝܐ ܫܟܘܪܐ ܝܘܢ ܠܐܠܗܐ ܩܕ ܐܕܝܘܡ ܒܫܦܩܬ، ܒܛܝܒܘܬܐ ܕܝܗ، ܒنعمة ܕܝܗ، ܐܕܝܘܡ ܒܟܠܝܐ ܝܘܢ ܠܐܟܐ ܒܙܒܘܢܘܬܝ ܩܕ ܡܫܪܟܚ ܓܘ ܕܐܗܐ ܚܠܡܬ ܪܘܚܢܝܬܐ ܘܩܕܝܫܬܐ ܕܪܙܐ ܕܦܓܪܐ ܘܕܡܐ ܕܒܪܘܢܐ ܕܐܠܗܐ ܡܪܢ ܝܫܘܥ ܡܫܝܚܐ. ܟܕ ܡܢܕܝ ܩܕܡܝܐ ܒܥܝܢ ܛܥܢܢ ܡܩܪܘܒܢ ܩܘܒܠܛܝܒܘܬܐ ܩܐ ܐܚܘܢܢ ܚܣܝܘܬܐ ܡܪܝ ܐܒܪܝܣ ܩܕ ܝܗܒܠܗ ܦܣܣܐ ܩܐ ܕܝܝ ܩܕ ܐܕܝܘܡ ܐܗܐ ܪܙܐ ܡܟܡܠܢܗ ܥܡܘܟܘܢ. ܘܗܠܒܬ ܐܢܐ ܐܬܝܢ ܗܘܐ ܠܬܦܩܐ ܒܩܕܝܫܘܬܐ ܕܦܛܪܝܪܟܐ ܘܚܕܟܡܐ ܡܢ ܐܚܘܢܘ̈ܬܐ ܥܠܢ̈ܐ. ܘܐܢ ܐܠܗܐ ܒܣܡܐ ܠܗ ܘܝܗܒܠ ܚܝ̈ܐ، ܓܘ ܕܐܗܐ ܫܒܬܐ ܕܝܠܗ ܒܐܬܝܐ ܒܬ ܕܥܪܢ ܡܢܕܪܫ ܠܗܘܦܪܟܝܐ ܩܐ ܡܟܡܠܬܐ ܕܐܗܐ ܚܠܡܬ ܦܝܫܬܐ ܝܠܗ ܡܘܬܒܬܐ ܥܠ ܩܕܠܐ ܕܝܝ. ܡܢܕܝ ܩܕܡܝܐ ܒܥܝܢ ܐܡܪܢ ܩܕ ܐܢܐ ܠܐ ܝܘܢ ܢܘܟܪܝܐ ܓܘ ܕܐܗܐ ܐܬܪܐ. ܣܒܒ ܐܢܐ ܝܘܢ ܒܪܘܢܐ ܕܐܬܪܐ ܡܢ ܩܕܡ ܗܘܢ ܒܚܕ جنسية ܐܚܪܬܐ ܕܐܝܬܠܝ. ܝܘܢ ܒܪܝܐ ܕܐܗܐ ܐܬܪܐ، ܘܗܡܫܐ ܐܝܡܢ ܕܐܬܢ ܕܐܗܐ ܐܬܪܐ ܟܐ ܪܓܫܢ ܒܕܗܝ ܫܚܝܢܘܬܐ ܒܝܬ ܢܗܪܢܝܬܐ. ܒܕܗܝ ܫܚܝܢܘܬܐ ܒܝܬ ܢܗܪܢܝܬܐ. ܣܒܒ ܟܐ ܪܓܫܢ ܡܢ ܐܪܥܐ ܕܐܒܗ̈ܬܝ ܝܘܢ. ܡܢ ܐܪܥܐ ܕܐܒܗ̈ܬܝ 4000 ܫܢ̈ܐ ܡܢ ܩܕܡ ܐܕܝܐ ܒܚܕܐ ܬܫܥܝܬܐ ܕܚܕܐ ܐܘܡܬܐ ܪܒܐ ܓܢܒܪܬܐ. ܘ2000 ܫܢ̈ܐ ܡܢ ܩܕܡ ܐܕܝܐ ܟܐ ܪܓܫܢ ܒܓܢܒܪܘܬܐ ܕܐܒܗ̈ܬܝ ܒܕܗܝ ܪܘܚܐ ܡܫܝܚܝܬܐ، ܪܘܚܐ ܕܡܟܪܙܬܐ، ܪܘܚܐ ܕܦܪܣܬܐ ܕܗܝܡܢܘܬܐ ܒܫܡܐ ܕܝܫܘܥ ܢܨܪܝܐ ܩܐ ܪܒܐ ܡܢ ܐܬܪ̈ܘܬܐ. ܩܐ ܒܘܬ ܕܐܗܐ ܫܟܘܪܐ ܝܘܢ ܠܐܠܗܐ ܒܟܠ ܬܫܡܫܬܐ ܕܝܗܒܠܗ ܩܐ ܕܝܝ ܩܕ ܐܢܐ ܡܟܡܠܢܗ ܓܘ ܕܐܗܐ ܥܕܬܐ ܕܝܠܗ ܥܕܬܐ ܕܐܒܗ̈ܬܐ. ܟܕ ܐܕܝܘܡ ܒܚܙܝܐ ܝܘܢ، ܐܝܡܢ ܕܒܩܪܝܐ ܝܘܢ ܗܘܐ ܠܐܗܐ ܐܘܢܓܠܝܘܢ ܕܝܠܗ ܡܢ ܟܪܘܙܘܬܐ ܕܠܘܩܐ، ܩܦܠܐܘܢ ܕ6. ܘܐܝܟ ܕܐܡܝܪܝ ܓܘ ܐܪܒܝܠ ܙܐ، ܩܕ ܠܘܩܐ ܗܠܒܬ ܠܐ ܝܠܗ ܦܝܫܐ ܚܘܫܒܢܐ ܡܢ ܕܐܢܝ 12 ܫܠܝܚ̈ܐ. ܐܝܢܐ ܝܗܘܐ ܚܕ ܐܢܫܐ ܪܒܐ ܡܗܝܪܐ ܒܝܘܠܦܢܐ. ܝܗܘܐ ܚܕ ܐܢܫܐ physician، ܝܗܘܐ طبيب. ܝܗܘܐ ܚܕ ܐܢܫܐ ܪܒܐ historian، ܝܗܘܐ ܚܕ ܐܢܫܐ ܪܒܐ مؤرخ. ܩܕ ܗܘ ܟܬܒܠܗ ܩܐ ܕܝܢ ܐܘܢܓܠܝܘܢ ܕܓܢܗ، ܝܥܢܝ ܡܢ ܦܘܡܐ ܕܡܪܢ ܠܘܩܐ، ܗܪ ܕܗܝ ܥܕܢܐ ܙܐ ܗܘ ܝܠܗ ܕܟܬܒܠܗ ܩܐ ܕܝܢ ܣܘܥܪܢܐ ܕܫܠܝܚ̈ܐ، ܝܢ أعمال الرسل، ܝܢ Acts. ܘܬܪܘܝ ܐܘܢܓܠܝܘܢ ܘܦܘܠܚܢܐ ܕܫܠܝܚ̈ܐ ܩܡ ܟܬܒ ܠܗܘܢ ܩܐ ܚܕ ܐܢܫܐ ܐܚܟܝ ܕܝܠܗ ܒܫܡܐ ܬܐܘܦܝܠܐ، ܐܝܢܝ ܕܝܠܗ ܡܥܢܝܘܗ ܡܚܒܢܐ ܕܐܠܗܐ. ܩܐ ܒܘܬ ܕܐܗܐ ܐܕܝܘܡ ܐܝܡܢ ܕܒܩܪܝܐ ܝܘܚ ܓܘ ܕܐܗܐ ܐܘܢܓܠܝܘܢ ܐܝܟ ܕܐܡܝܪܝ، ܗܠܒܬ ܩܦܠܐܘܢ ܕ17، ܒܚܙܝܐ ܝܘܚ ܩܕ ܬܠܡܝ̈ܕܐ ܐܦܢ ܝܗܘܐ ܡܢ ܡܪܢ، ܗܘܝܐ ܝܢܐ ܡܢ ܡܫܝܚܐ ܐܠܗܢ 3 ܫܢ̈ܐ ܘ6 ܝܪ̈ܚܐ. ܐܝܢܐ ܒܚܙܚ ܗܘܐ ܠܗܘܢ ܗܡܫܐ ܝܗܘܐ ܓܘ ܚܕܐ ܙܕܘܥܬܐ، ܐܝܬ ܗܘܐ ܠܗܘܢ ܗܡܫܐ ܦܘܫܟܐ، ܝܥܢܝ ܫܟܘܬܐ. So ܐܕܝܘܡ ܒܛܠܒܐ ܝܢܐ ܚܕ ܡܢܕܝ ܪܒܐ ܪܒܐ ܐܢܢܩܝܐ ܡܢ ܡܪܢ. ܣܒܒ ܐܢ ܓܫܩܚ ܓܘ ܕܐܗܐ ܩܦܠܐܘܢ، ܡܢ ܩܕܡ ܥܕܢܐ ܡܫܝܚܐ ܗܡܙܘܡܐ ܝܠܗ ܕܐܟܝ ܒܪܢܫܐ ܓܪܓ ܚܝܐ ܓܘ ܕܐܗܐ ܥܠܡܐ. ܣܒܒ ܡܫܝܚܐ ܐܠܗܢ ܐܬܐ ܠܗ ܩܕ ܫܚܠܦ ܠܗ ܟܠ ܡܢܕܝ ܗܘ ܕܝܗܘܐ ܓܘ ܢܡܘܣܐ، ܗܘ ܕܝܗܘܐ ܓܘ عهد القديم، العين بالعين والسن بالسن. ܡܫܝܚܐ ܐܬܐ ܠܗ ܩܕ ܫܚܠܦ ܠܗ ܐܝܢ، ܩܕ ܡܚܝ ܠܗ ܒܪܢܫܐ ܓܘ ܚܕܐ ܪܘܚܢܝܘܬܐ ܪܒܐ ܦܪܝܫܬܐ، ܩܕ ܐܬܐ ܠܗ ܩܕ ܡܫܬܐܣ ܡܠܟܘܬܐ، ܐܝܢܐ ܡܠܟܘܬܐ ܕܐܠܗܐ، ܠܐ ܡܠܟܘܬܐ ܕܝܢܐ ܓܘ ܕܐܢܐ ܐܬܪ̈ܘܬܐ. ܟܠܗ ܕܘܢܝܐ ܐܢܐ ܒܐܡܪܐ ܝܘܢ. ܡܠܟܘܬܐ ܕܐܝܬܢ ܓܘ ܟܠܗ ܐܬܪ̈ܘܬܐ ܒܬ ܬܠܩܝ ܒܬ ܐܙܠܝ. ܐܝܢܐ ܒܬ ܦܐܫ ܚܕ ܡܠܟܐ ܕܡܠܟ̈ܐ ܘܡܪܐ ܕܡܪ̈ܘܬܐ ܕܝܠܗ ܝܫܘܥ ܡܫܝܚܐ، ܘܡܠܟܘܬܗ ܐܒܕܝܢܝܬܐ ܕܝܠܗ ܡܠܟܘܬܐ ܕܫܡܝܐ. ܩܐ ܒܘܬ ܕܐܗܐ ܐܚܢܢ ܟܪ̈ܣܛܝܢܐ ܦܝܫܐ ܝܘܚ ܟܝܕܐ ܠܚܕܟܡܐ حياة أبدية. ܦܝܫܐ ܝܘܚ ܟܝܕܐ ܠܚܕܟܡܐ ܚܝ̈ܐ ܪ̈ܘܚܢܝܐ، ܚܝ̈ܢ ܝܢܐ ܡܩܘܝܣ̈ܐ ܓܘ ܕܐܗܐ ܥܠܡܐ. ܘܕܐܗܐ ܒܚܙܝܐ ܝܘܚ ܐܕܝܘܡ ܬܠܡܝ̈ܕܐ ܝܢ رسل ܒܐܡܪܐ ܝܢܐ ܩܐ ܡܪܢ: ܡܙܝܕ ܩܐ ܕܝܢ ܗܝܡܢܘܬܐ، ܡܙܝܕ ܩܐ ܕܝܢ ܗܝܡܢܘܬܐ. ܠܐ ܐܡܝܪܗ ܩܐ ܕܝܗ، ܠܐ ܐܡܝܪܗܘܢ ܩܐ ܕܝܗ ܗܒܠܢ ܝܘܠܦܢܐ، ܗܒܠܢ ܝܕܥܬܐ، ܗܒܠܢ ܦܪܡܝܬܐ، ܗܒܠܢ. ܡܫܝܚܐ ܐܢܝ ܟܠܗ ܩܡ ܝܗܒܠ ܠܗܘܢ ܩܐ ܕܝܗ، ܦܪܝܫܐܝܬ ܡܢ ܒܬܪ ܣܘܠܩܐ. ܐܠܐ ܡܙܝܕ ܩܐ ܕܝܢ ܗܝܡܢܘܬܐ. ܘܐܗܐ ܝܠܗ ܗܘ ܡܢܕܝ ܒܘܫ ܫܦܝܪܐ ܩܕ ܚܕ ܒܪܢܫܐ ܡܨܐ ܕܛܠܒ ܠܗ ܡܢ ܐܠܗܐ. ܡܙܝܕ ܩܐ ܕܝܢ ܗܝܡܢܘܬܐ. ܩܡܘܕܝ ܫܠܝܚ̈ܐ ܝܢ رسل ܒܥܐ ܠܗܘܢ ܐܗܐ ܡܢܕܝ؟ ܣܒܒ ܐܦܢ ܝܢܐ ܡܢ ܡܫܝܚܐ، ܐܝܢܐ ܣܢܝܩܐ ܝܢܐ ܩܕ ܗܘܝ ܒܚܝܐ ܒܛܝܒܘܬܐ ܕܐܠܗܐ، ܕܗܘܝ ܒܚܝܐ ܒنعمة ܕܐܠܗܐ. ܘܐܚܢܢ ܙܐ ܡܘܚܒ̈ܝ ܣܢܝܩܐ ܝܘܚ ܠܕܐܝܢ. ܩܐ ܛܘܦܣܐ ܐܚܢܢ ܪܒܐ ܓܗ̈ܐ ܘܟܝܢܝܬܐ ܝܠܗ ܐܚܢܢ ܐܝܟ ܒܪܢܫܐ ܟܐ ܢܦܠܚ ܓܘ ܡܪܥܐ، ܗܘ ܡܢܕܝ ܩܕܡܝܐ ܕܐܙܠܚ ܟܐ ܦܪܬܠܚ ܒܠܢ ܠܒܝܬܐ ܕܐܠܗܐ: ܝܐ ܡܪܝܐ ܒܣܡ ܠܝ، ܝܐ ܡܪܝܐ ܗܒܠܝ ܦܠܢ ܡܢܕܝ، ܗܒܠܝ، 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 ܗܒܠܝ. ܟܐ ܚܙܚ ܗܡܫܐ ܩܡ ܒܒܢ ܫܡܝܢܐ، ܐܝܢܝ ܕܐܚܢܢ ܐܝܟ ܒܢܘܢ̈ܐ ܐܝܬܠܢ ܗܝ ܒܣܬܝܘܬܐ، ܟܐ ܛܠܒܚ ܡܢܗ ܗܒܠܢ. ܐܝܢܐ ܪܒܐ ܓܗ̈ܐ ܗܝܟ ܚܕ ܡܢܢ ܠܐ ܐܡܪ ܩܐ ܐܠܗܐ: ܝܐ ܡܪܝܐ، ܝܐ ܒܒܐ ܩܕܝܫܐ، ܐܢܬ ܡܘ ܒܥܝܬ ܡܢܝ؟ ܐܢܬ ܡܘ ܒܥܝܬ ܡܢܝ؟ ܡܘ ܒܥܝܬ ܐܢܐ ܥܒܕܢ؟ ܐܡܝܪܗ ܡܪܝܐ ܓܘ ܢܒܝܘܬܐ ܕܐܫܥܝܐ: ܠܐ ܝܘܢ ܒܝܕܥܝܐ ܡܢܝ ܫܕܪܢ. ܐܫܥܝܐ ܒܢܘܫܗ ܒܐܡܪܐ ܝܠܗ: ܗܐ ܐܢܐ، ܗܐ ܐܢܐ. ܝܐ ܪܒ ܐܢܐ ܘܐܚܬܘܢ، ܟܐ ܐܡܪܚ ܠܗ ܩܐ ܡܪܝܐ ܐܗܐ ܡܢܕܝ: ܗܐ ܐܢܐ ܝܐ ܡܪܝܐ؟ ܝܢ ܐܚܟܝ ܝܘܚ ܒܐܡܪܐ: ܗܒܠܢ، ܗܒܠܢ، ܗܒܠܢ؟ So ܐܝܡܢ ܕܡܫܝܚܐ ܒܐܡܪܐ ܝܠܗ ܩܐ ܕܝܗ ܗܘܝ ܠܘܟܘܢ ܗܝܡܢܘܬܐ ܐܝܟ ܕܢܕܟܬܐ ܕܚܪܕܠܐ، ܠܐ ܐܡܝܪܗ ܡܫܝܚܐ ܩܐ ܕܝܗ ܓܪܓ ܗܘܝ ܠܘܟܘܢ ܗܝܡܢܘܬܐ ܐܝܟ ܕܐܗܐ ܛܘܪܐ ܩܕ ܡܨܝܬܘܢ ܥܒܕܝܬܘܢ معجزات، ܩܕ ܡܨܝܬܘܢ ܥܒܕܝܬܘܢ ܥܓܒܘܝܬ̈ܐ. ܠܐ. ܐܡܝܪܗ ܗܘܝ ܠܘܟܘܢ ܗܝܡܢܘܬܐ ܐܝܟ ܕܢܕܟܬܐ ܕܚܪܕܠܐ. ܗܢܘ ܕܝܢ ܡܫܝܚܐ ܒܥܐ ܐܡܪ ܩܕ ܗܝܡܢܘܬܐ ܠܐ ܝܠܗ ܒܣܘܪܘܬܗ ܒܓܘܪܘܬܗ. ܗܝܡܢܘܬܐ ܠܐ ܝܠܗ ܚܕ ܡܢܕܝ ܕܙܒܢܬ ܠܗ. ܗܝܡܢܘܬܐ ܠܐ ܝܠܗ، ܐܠܐ ܒܥܐ ܡܫܝܚܐ ܐܡܪ ܩܐ ܕܝܢ ܩܕ ܠܐ ܝܠܗ ܟܡܐ ܓܘܪܬܐ ܝܠܗ ܘܣܘܪܬܐ ܝܠܗ ܗܝܡܢܘܬܘܟ، ܐܠܐ ܟܡܐ ܐܝܬܠܘܟ trust ܒܝܝ، ܟܡܐ ܐܝܬܠܘܟ ثقة ܒܝܝ، ܟܡܐ ܐܝܬܠܘܟ ܒܐܘܪܘܬܐ ܒܝܝ. ܟܡܐ ܐܝܬܠܢ ܒܐܘܪܘܬܐ ܒܡܪܢ ܝܫܘܥ ܡܫܝܚܐ. ܗܘ ܡܢܕܝ ܕܛܠܒܚ ܠܗ ܒܫܡܐ ܕܡܪܢ، ܐܝܟ ܕܐܡܝܪܗ ܛܠܘܒܘܢ ܒܫܡܝ ܒܬ ܦܐܫ ܝܗܒܐ ܩܐ ܕܝܘܟܘܢ. ܟܡܐ ܐܝܬܠܢ ܒܐܘܪܘܬܐ ܩܕ ܐܡܪܚ ܐܚܢܢ ܐܝܡܢ ܒܛܠܒܐ ܝܘܚ ܚܕ ܡܢܕܝ ܒܫܡܐ ܕܝܫܘܥ ܢܨܪܝܐ، ܗܘ ܡܢܕܝ ܒܬ ܦܐܫ ܬܘܡܡܐ ܩܐ ܕܝܢ. ܒܬ ܗܘܝ ܠܢ ܗܘ إيمان، ܗܝ ܗܝܡܢܘܬܐ، ܩܕ ܫܡܥܘܢ ܘܝܘܚܢܢ ܐܡܝܪܗܘܢ ܩܐ ܕܗܘ ܐܢܫܐ ܫܦܝܠܐ: ܩܘ ܫܩܘܠ ܫܘܝܬܘܟ ܘܚܕܘܪ، ܩܘ ܚܕܘܪ. ܕܝܗܘܐ ܫܦܝܠܐ ܒܫܢ̈ܐ، ܒܫܡܐ ܕܝܫܘܥ ܢܨܪܝܐ ܩܘ ܚܕܘܪ. ܒܫܡܐ ܕܝܫܘܥ ܢܨܪܝܐ، ܠܐ ܒܫܡܐ ܕܓܢܝ. ܗܝܟ ܥܕܢܐ ܐܢܐ ܐܝܟ ܒܪܢܫܐ ܠܐ ܡܨܢ ܥܒܕܢ ܗܘ ܡܢܕܝ، ܐܠܐ ܐܢ ܒܫܡܐ ܕܝܫܘܥ ܢܨܪܝܐ. So ܗܝܡܢܘܬܐ ܕܡܫܝܚܐ ܒܥܐ ܡܠܦ ܠܗ ܩܐ ܫܠܝܚ̈ܐ، ܩܐ رسل، ܘܩܐ ܕܝܝ ܘܩܐ ܕܝܘܟܘܢ، ܝܠܗ ܠܐ ܝܠܗ ܟܡܐ ܓܘܪܬܐ ܝܠܗ ܟܡܐ ܣܘܪܬܐ، ܟܡܐ ܐܝܬܠܘܟܘܢ ثقة ܒܝܝ. ܗܘ ܡܢܕܝ ܕܐܡܪܢ ܦܠܛ ܡܢ ܦܘܡܝ، ܟܐ ܗܡܢܝܬܘܢ ܒܝܗ ܝܢ ܠܐ؟ ܟܐ ܗܡܢܝܬܘܢ ܒܟܬܒܐ ܩܕܝܫܐ ܝܢ ܠܐ؟ ܟܐ ܗܡܢܚ ܒܟܬܒܐ ܩܕܝܫܐ ܒܥܬܝܩܬܐ ܘܚܕܬܐ ܝܢ ܠܐ؟ ܗܪ ܕܗܝ ܥܕܢܐ ܒܚܙܝܐ ܝܘܚ ܩܕ ܡܠܘܦܢ ܝܠܗ ܡܪܢ ܩܕ ܐܚܢܢ ܓܘ ܟܠ ܦܘܠܚܢܐ ܕܥܒܕܚ ܠܗ، ܦܪܝܫܐܝܬ ܐܚܢܢ ܓܘ ܕܐܗܐ ܚܩܠܐ ܕܥܕܬܢܝܐ، ܟܕ ܟܠ ܡܢܕܝ ܕܥܒܕܚ ܠܗ ܗܡܫܐ ܕܥܪܚ ܐܡܪܚ ܩܕ ܐܚܢܢ ܝܘܚ ܪ̈ܓܘܬܐ ܒܛܝܠ̈ܐ، ܝܘܚ عبيد، باطلون ܐܝܟ ܕܐܡܪܚ، ܒܛܝܠ̈ܐ. ܡܢܕܝ ܕܦܝܫܐ ܝܗܘܐ ܡܘܬܒܐ ܩܐ ܕܝܢ ܒܩܕܠܢ ܡܢ ܡܪܢ ܝܫܘܥ ܡܫܝܚܐ ܐܚܢܢ ܬܘܡܡ ܠܢ. ܒܥܐ ܡܠܦ ܩܐ ܕܝܢ ܡܫܝܚܐ ܒܕܐܗܐ ܡܢܕܝ، ܗܘ ܡܨܢ ܐܡܪܢ سر التواضع، ܗܘ ܪܙܐ ܕܡܘܟܟܐ، ܗܘ ܪܙܐ ܕhumbleness، ܕܐܟܝ ܐܢܫܐ ܡܨܐ ܡܟܦ ܠܗ ܓܢܗ. ܝܥܢܝ ܟܠ ܚܕܐ ܚܠܡܬ، ܟܠ ܨܠܘܬܐ ܘܟܠ ܟܟܚܐ ܩܐ ܡܠܟܘܬܐ ܕܐܠܗܐ، ܠܐ ܝܠܗ ܐܝܟ ܕܐܢ ܚܕܐ ܡܢܬܐ ܐܚܢܢ ܡܬܘܒܐ ܝܘܚ ܠܩܕܠܐ ܕܐܠܗܐ، ܚܣ ܠܝ. ܐܠܐ ܝܠܗ ܓܘܒܬܐ ܩܐ ܚܘܒܐ ܕܐܠܗܐ ܩܐ ܕܝܢ. ܐܠܐ ܝܠܗ ܚܘܒܢ ܐܚܢܢ ܩܐ ܡܪܝܐ ܩܕ ܗܘ ܩܡ ܡܚܫܚ ܠܢ ܠܕܐܗܐ ܬܫܡܫܬܐ ܝܢ ܠܕܐܗܐ ܚܠܡܬ. ܩܐ ܒܘܬ ܕܐܗܐ ܒܪܢܫܐ ܗܝܟ ܥܕܢܐ ܠܐ ܥܒܕ ܫܘܗܪܐ ܒܕܗܝ ܬܫܡܫܬܐ ܝܢ ܒܕܗܝ ܚܠܡܬ ܕܒܥܒܕܐ ܝܠܗ. ܣܒܒ ܟܠ ܡܢܕܝ ܕܐܝܬܠܢ ܝܠܗ ܡܢ ܡܪܝܐ. ܐܝܟ ܕܐܡܝܪܗ ܩܐ ܕܝܢ ܦܘܠܘܣ ܫܠܝܚܐ، ܡܢܝ ܕܥܒܕ ܫܘܗܪܐ ܒܡܪܝܐ ܥܒܕ ܫܘܗܪܐ. ܗܝܟ ܥܕܢܐ ܠܐ ܒܓܢܢ. ܗܝܟ ܥܕܢܐ. ܦܘܠܘܣ ܒܐܡܪܐ ܝܠܗ، ܚܕܟܡܐ ܒܐܡܪܐ ܝܢܐ ܐܢܐ ܝܘܢ ܕܦܘܠܘܣ، ܓܘ ܩܘܪ̈ܢܬܝܐ ܩܕܡܝܬܐ. ܐܢܐ ܝܘܢ ܕܦܘܠܘܣ، ܗܘ ܐܚܪܢܐ ܒܬ ܐܡܪ ܐܢܐ ܝܘܢ ܕܐܦܠܘ. ܐܚܢܢ ܡܢܝ ܝܘܚ ܒܐܡܪܐ؟ ܪ̈ܓܘܬܐ ܝܘܚ ܒܐܡܪܐ ܝܠܗ ܦܘܠܘܣ ܘܐܦܠܘ. ܐܢܐ ܟܐ ܙܪܥܢ ܘܐܦܠܘ ܟܐ ܡܫܬܐ، ܐܝܢܐ ܐܠܗܐ ܝܠܗ ܟܐ ܓܪܘܣ. ܐܚܢܢ ܟܐ ܨܠܚ ܨܠܘܬܐ، ܛܠܒܚ ܒܘܬ ܚܕ ܐܢܫܐ ܕܝܠܗ ܡܪܝܥܐ، ܝܢ ܟܠ ܣܢܝܩܘܬܐ ܕܐܝܬܠܢ، ܐܝܢܐ ܐܚܢܢ ܠܐ ܥܒܕܚ ܠܗ ܗܘ ܡܢܕܝ، ܠܐ ܡܟܡܠܚ ܠܗ ܗܘ ܡܢܕܝ، ܐܠܐ ܗܝ ܚܠܥܬ ܕܪܘܚܐ ܕܩܘܕܫܐ ܕܒܨܠܝܐ ܝܠܗ ܪܫ ܕܗܘ ܒܪܢܫܐ ܦܝܫܐ ܝܠܗ ܡܘܟܡܠܐ. ܐܦܣܩܘܦܐ ܡܬܒ ܐܝܕܐ ܪܫ ܚܕ ܥܠܡܝܐ، ܝܥܒܕ ܠܗ ܩܪܘܝܐ ܘܗܘܦܕܝܩܢܐ ܘܫܡܫܐ ܘܟܗܢܐ ܘܗܠ ܐܪܟܕܝܩܘܢ، ܠܐ ܝܠܗ ܗܘ ܥܒܕܐ ܗܘ ܫܘܠܐ. ܐܠܐ ܗܘ ܝܠܗ ܗܘ ܡܨܥܝܐ ܝܢ ܗܘ ܢܘܢܓܝ ܝܢ ܗܘ وسيط ܝܢ mediator. ܚܬܡܬܐ ܕܗܡܙܡܬܝ، ܒܬ ܐܡܪܢ ܒܘܬ ܚܕ ܡܢܕܝ ܪܒܐ ܒܣܝܡܐ ܕܚܙܐ ܠܢ ܐܕܝܘܡ ܓܘ ܐܘܢܓܠܝܘܢ، ܩܕ ܡܫܝܚܐ ܒܐܬܝܐ ܝܠܗ ܩܕ ܥܒܪ ܩܐ ܓܠܝܠܐ، الجليل. ܘܓܘܗ ܓܪܓ ܥܒܪ ܠܚܕܐ ܡܢ ܡܬܘܬ̈ܐ ܕܫܡܪ̈ܝܐ. ܐܢܝ ܫܡܪ̈ܝܐ، ܐܢܝ ܝܗܘܕܝ̈ܐ، ܐܝܟ ܕܐܢܝ ܡܚܝ ܗܘܘ ܚܕ ܓܘ ܪܫܐ ܕܗܘ ܐܚܪܢܐ. ܠܐ ܩܒܠܝ ܗܘܘ ܚܕ ܗܘ ܐܚܪܢܐ ܒܘܬ مبادئ ܦܪ̈ܝܫܐ ܦܪ̈ܝܫܐ، ܠܐ ܥܒܪܝ ܓܘܗ. ܐܝܢܐ ܓܘ ܕܐܝܢ ܒܚܙܝܐ ܝܢܐ ܚܕܟܡܐ ܓܢܬ̈ܐ، 10 ܓܢܬ̈ܐ، ܠܘܩܐ ܒܟܬܒܐ ܝܠܗ تحديد ܒܥܒܕܐ ܝܠܗ ܩܐ ܕܝܢ، 10 ܓܢܬ̈ܐ ܝܗܘܘ. ܐܢܝ ܐܝܬ ܗܘܐ ܠܗܘܢ مرض برص، ܝܥܢܝ ܓܪܒܐ، ܦܓܪܝܗܝ ܟܠܗ ܓܪܒܢ̈ܐ ܝܗܘܘ. ܘܟܕ ܝܗܘܘ ܓܪܒܢ̈ܐ، ܓܘ ܢܡܘܣܐ ܕܝܗܘܕܝ̈ܐ ܠܐ ܗܘܝܐ ܕܩܪܒܢ ܠܚܕ ܒܪܢܫܐ ܐܚܪܢܐ. ܣܒܒ ܓܪܒܢܐ ܝܠܗ ܦܓܪܗ، ܦܬܗ ܘܪܫܗ ܘܟܠܗ. ܠܐ ܗܘܝܐ ܕܐܬܐ ܠܟܢܘܫܬܐ ܩܕ ܨܠܐ ܨܠܘܬܐ، ܡܘܚܪܡܐ ܝܠܗ، ܓܪܓ ܦܠܛ ܩܡ ܬܪܥܐ. ܠܐ ܗܘܝܐ ܕܐܬܐ ܠܟܢܘܫܬܐ ܨܠܐ ܨܠܘܬܐ. ܐܢ ܚܕ ܐܢܫܐ ܕܩܪ ܗܘܐ ܒܝܕ ܗܘ ܐܢܫܐ، ܓܪܓ ܐܬܝ ܗܘܐ ܘܛܠܒ ܗܘܐ ܨܠܘܬܐ ܘܫܪܟܐ ܗܠ ܐܝܓܗ ܕܟܗܢ̈ܐ ܩܒܠܝ ܗܘܘ ܠܗ. ܐܘܦ ܗܘ ܐܢܫܐ ܓܪܒܢܐ ܗܝܟ ܥܕܢܐ ܠܐ ܦܐܫ ܗܘܐ ܩܒܝܠܐ ܓܘ ܟܢܘܫܬܐ، ܚܣ ܠܝ ܕܡܕܡܝܢ ܐܝܟ ܕܐܢ ܓܘ ܥܕܬܐ ܠܐ ܥܒܪ ܗܘܐ، ܗܠ ܕܗܝ ܥܕܢܐ ܕܟܗܢܐ ܥܒܕ ܗܘܐ تصريح، ܐܡܪ ܗܘܐ ܩܕ ܐܗܐ ܐܢܫܐ ܒܣܝܡܐ ܝܠܗ، ܗܕܝܐ ܡܨܐ ܐܬܐ ܩܕ ܨܠܐ ܨܠܘܬܐ. So ܐܢܝ ܟܠܝܐ ܝܢܐ ܡܢ ܪܚܩܐ. ܪܒܐ ܡܢ ܪܚܩܐ ܟܠܝܐ ܝܢܐ. ܐܝܢܐ ܡܩܘܘܚܐ ܝܢܐ ܒܡܪܢ ܝܫܘܥ ܡܫܝܚܐ. ܐܘܦ ܐܚܢܢ ܐܕܝܘܡ ܕܝܘܚ ܝܬܝܒܐ ܓܘ ܕܐܗܐ ܓܠܘܠܘܬܐ ܕܠܒܐ ܕܐܪܥܐ، ܘܝܫܘܥ ܡܫܝܚܐ ܝܠܗ ܓܘ ܫܡܝܐ ܕܫܒܥܐ ܕܫܒܥܐ ܐܝܟܐ ܕܝܠܗ، ܐܘܦ ܐܚܢܢ ܡܢ ܠܐܟܐ ܡܩܘܘܚܐ ܝܘܚ: ܝܐ ܝܫܘܥ ܢܨܪܝܐ، ܝܐ ܒܪܘܢܐ ܕܐܠܗܐ ܚܝܐ، ܡܪܚܡ ܥܠܢ. ܐܝܟ ܕܐܢܝ ܐܕܝܘܡ ܡܩܘܘܚܐ ܝܢܐ، ܡܪܚܡ ܥܠܢ ܝܐ ܡܪܢ. ܠܐ ܐܡܝܪܗܘܢ ܐܢܝ 10 ܓܢܬ̈ܐ ܒܣܡ ܠܢ، ܐܠܐ ܐܡܝܪܗ ܩܐ ܡܪܢ ܡܪܚܡ ܥܠܢ، ܡܪܚܡ ܥܠܢ، ܡܪܚܡ ܥܠܢ. ܐܘܦ ܐܚܢܢ ܣܢܝܩܐ ܝܘܚ ܕܐܡܪܚ ܡܪܚܡ ܥܠܢ ܝܐ ܡܪܝܐ، ܡܪܚܡ ܠܥܕܬܢ ܝܐ ܡܪܝܐ، ܡܪܚܡ ܠܐܘܡܬܢ ܝܐ ܡܪܝܐ، ܡܪܚܡ ܠܐܢܫܢ، ܡܪܚܡ ܠܥܡܐ ܟܪܣܛܝܢܐ، ܡܪܚܡ ܠܥܠܡܐ ܩܕ ܚܝܐ ܒܪܗܛܘܬܐ ܒܫܠܡܐ، ܡܪܚܡ ܥܠܢ. ܕܡܪܝܐ ܐܠܗܐ ܓܫܩܚ ܒܝܗ ܕܦܪܬܠ ܠܗ ܒܠܗ ܠܓܒܐ ܕܝܢ ܡܘܚܒ̈ܝ. ܐܢܐ ܪܒܐ ܓܗ̈ܐ ܐܝܟ ܚܕ ܐܢܫܐ ܚܛܝܐ، ܟܐ ܚܫܒܢ ܒܓܢܝ ܩܕ ܐܠܗܐ ܕܘܠܗ ܦܘܪܬܠ ܠܗ ܒܠܗ ܡܢܢ. So ܣܢܝܩܐ ܝܘܚ ܕܛܠܒܚ ܝܐ ܡܪܢ ܝܫܘܥ ܡܫܝܚܐ ܡܪܚܡ ܥܠܢ. ܟܕ ܐܢܐ ܗܡܘܢܐ ܝܘܢ ܩܕ ܐܕܝܘܡ ܡܫܝܚܐ ܐܝܡܢ ܒܓܘܓܐ ܝܗܘܐ، ܒܓܘܓܐ ܝܗܘܐ ܗܕܟܐ. ممكن ܐܢܝ ܐܢܫ̈ܐ ܡܢ ܕܐܗܐ ܦܬܐ ܡܩܘܘܚܐ ܝܢܐ ܝܐ ܡܪܢ ܡܪܚܡ ܥܠܢ، ܡܫܝܚܐ ܦܪܬܘܠܐ ܝܠܗ ܒܠܗ. ܒܐܡܪܐ ܝܠܗ ܚܘܫܘܢ ܡܚܙܝܡܘܢ ܓܢܘܟܘܢ ܩܐ ܟܗܢ̈ܐ. ܘܟܕ ܐܢܝ ܚܫ ܠܗܘܢ ܒܣܡ ܠܗܘܢ. ܗܕܟܐ ܐܘܦ ܐܚܢܢ ܡܫܝܚܐ ܐܢ ܦܪܬܠ ܠܗ ܒܠܗ ܠܓܒܐ ܕܝܢ ܩܕ ܛܠܒܚ ܪ̈ܚܡܐ، ܗܡܘܢܐ ܝܘܢ ܓܘ ܪܒܐ ܡܢ ܥܝܩܘܝܬ̈ܢ ܒܬ ܦܠܛ ܠܢ. ܐܢܝ 10 ܓܢܬ̈ܐ ܡܘܚܒ̈ܝ ܐܝܡܢ ܕܦܝܫ ܠܗܘܢ ܒܣܝܡܐ، ܚܕ ܡܢܗ ܐܚܟܝ ܕܥܪܗ. ܡܢ ܕܐܢܝ ܬܫܥܐ ܓܢܬ̈ܐ، ܚܕ ܐܢܫܐ ܕܥܪܗ ܐܚܟܝ. ܩܕ ܡܘܕܝ؟ ܩܕ ܫܟܪ ܐܠܗܐ. يشكر الله. ܩܕ ܫܟܪ ܩܐ ܐܠܗܐ. ܣܒܒ ܐܗܐ ܚܕ ܐܢܫܐ ܚܕܝ ܠܗ ܒܝܕ ܗܘ ܐܢܫܐ ܕܐܗܐ ܡܢܕܝ ܩܡ ܥܒܕ ܠܗ ܩܐ ܕܝܗ. ܐܝܢܐ ܐܢܝ ܬܫܥܐ ܓܢܬ̈ܐ ܚܕܝ ܠܗܘܢ ܩܕ ܡܪܝܐ ܩܡ ܒܣܡ ܠܗܘܢ. ܐܝܢܐ ܐܗܐ ܐܢܫܐ ܚܕܐ ܠܗ ܒܕܗܘ ܕܩܡ ܒܣܡ ܠܗ ܘܝܗܒܠ ܠܗ ܩܐ ܕܝܗ ܐܗܐ ܐܣܝܘܬܐ، ܕܝܠܗ ܝܫܘܥ ܡܫܝܚܐ. ܐܗܐ ܐܢܫܐ ܕܝܗܘܐ ܫܡܪܝܐ، ܠܐ ܝܗܘܐ ܝܗܘܕܝܐ، ܐܬܐ ܠܗ ܒܪܟ ܠܗ ܩܡ ܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܩܕ ܒܐܡܪܐ ܩܐ ܕܝܗ ܗܘܝܬ ܒܣܝܡܐ، ܩܕ ܐܢܬ ܒܘܣܡ ܠܘܟ ܩܐ ܕܝܝ. So ܒܘܩܪܝ ܒܬ ܗܘܐ ܩܐ ܕܝܝ ܩܕܡܝܬܐ. ܟܡܐ ܓܗ̈ܐ ܐܚܢܢ ܛܠܝܒܐ ܝܘܚ ܡܢ ܡܪܝܐ ܡܢܕܝܢ̈ܐ ܘܝܗܒܠܗ ܩܐ ܕܝܢ؟ ܟܡܐ ܡܢܢ ܐܝܬܠܢ ܐܢܫ̈ܐ ܕܝܢܐ ܓܒܝܪ̈ܐ ܘܠܝܬ ܠܗܘܢ ܗܘܝܐ ܝܠ̈ܐ؟ ܐܬܝܐ ܝܢܐ ܛܠܝܒܐ ܝܢܐ ܨܠܘܬܐ ܡܢ ܟܗܢܐ، ܡܢ ܐܦܣܩܘܦܐ، ܡܢ ܡܢܝ ܕܝܠܗ، ܘܐܠܗܐ ܝܗܒܐ ܠܗ ܙܪܥܐ، ܝܗܒܐ ܠܗ ܝܠ̈ܐ. يا رب، ܟܐ ܕܥܪܚ ܫܟܪܚ ܠܗ ܐܠܗܐ ܝܢ ܠܐ؟ ܟܡܐ ܡܢܢ ܗܘܝܐ ܝܢܐ ܡܪ̈ܥܐ، ܨܘܠܝܐ ܝܘܚ ܘܐܢܫ̈ܐ ܨܘܠܝܐ ܝܢܐ ܒܕܝܢ، ܒܣܝܡܐ ܝܘܚ، ܕܝܪܐ ܝܘܚ ܫܟܝܪܐ ܩܐ ܐܠܗܐ ܝܢ ܠܐ؟ ܝܕܥܝܬܘܢ ܐܠܗܐ ܟܐ ܚܕܐ ܐܢ ܐܬܚ ܐܡܪܚ ܩܐ ܕܝܗ ܗܘܝܬ ܒܣܝܡܐ ܝܐ ܡܪܝܐ، ܩܕ ܐܢܬ ܩܡ ܝܗܒܬ ܠܝ ܦܠܢ ܡܢܕܝ، ܩܡ ܒܣܡܬ ܠܝ ܡܢ ܐܝܩܘܬܝ، ܩܡ ܦܠܛܬ ܠܝ. ܟܐ ܚܕܐ ܡܪܝܐ ܒܕܐܗܐ ܡܢܕܝ. ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܩܐ ܕܝܢ ܓܘ ܬܣܠܘܢܝܩܝ̈ܐ، ܒܐܡܪܐ ܝܠܗ: ܫܟܘܪܘܢ ܩܐ ܡܪܝܐ ܒܟܠ ܥܕܢܐ، ܒܟܠ ܡܢܕܝ، ܣܒܒ ܐܗܐ ܝܠܗ مشيئة ܕܐܠܗܐ، ܐܗܐ ܝܠܗ ܪܙܝܐ ܕܐܠܗܐ، ܨܒܝܢܐ ܕܐܠܗܐ، ܝܠܗ ܫܟܪܚ ܠܗ ܡܪܝܐ. ܫܟܪܬܐ ܡܪܝܐ ܝܠܗ ܪܒܐ ܐܢܢܩܝܬܐ ܡܘܚܒ̈ܝ. So ܐܚܢܢ ܛܥܢܚ ܡܢܬܐ ܡܢ ܡܪܝܐ ܩܕ ܩܡ ܗܝܪܢ، ܩܡ ܥܒܕ ܠܢ ܟܠ ܡܢܕܝ ܘܩܡ ܣܢܕ ܠܢ ܒܟܠ ܡܢܕܝ. ܒܣ ܗܕܝܐ ܡܢ ܘܠܝܬܢ ܝܠܗ ܕܐܡܪܚ ܫܘܒܚܐ ܠܫܡܘܟ ܝܐ ܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܒܘܬ ܟܠܗ ܚܠܥܬ̈ܐ. ܘܐܝܡܢ ܫܟܪܚ ܠܗ ܡܪܝܐ ܡܘܚܒ̈ܝ، ܠܐ ܫܟܪܚ ܠܗ ܐܚܟܝ ܐܝܡܢ ܒܝܗܒܢ ܝܠܗ ܗܘ ܡܢܕܝ ܕܒܣܡܐ ܐܚܢܢ ܒܥܝܚ، ܐܠܐ ܫܟܪܚ ܠܗ ܙܐ ܐܘܦ ܐܢ ܝܘܚ ܓܘ ܐܝܩܘܬܐ ܐܝܟ ܐܝܘܒ ܟܐܢܐ. ܐܠܗܐ ܒܪܟ ܠܘܟܘܢ.